ମୋର ଯଶୋଦା ମା, ଆରେ କରିଥିଲୁ କେତେ ଗୁଣ। ସଖା, ଯିମା। ମା ଗୋ ମା, ମୋର ଯଶୋଦା ମା, କରିଥିଲୁ କେତେ ଗୁଣ। ଆରେ ମା ଗୋ ମା, ମୋର ଯଶୋଦା ମା, କରିଥିଲୁ କେତେ ଗୁଣ। ଯୁଗେ ଯୁଗେ ମୁଇଁ ଶହେ ଜନ୍ମ ନେଲେ ବା ଶହେ ଜନ୍ମ ନେଲେ। ଯୁଗେ ଯୁଗେ ମୁଇଁ ଶହେ ଜନ୍ମ ନେଲେ ମା, ଶହେ ଜନ୍ମ ନେଲେ। ସଖା, ଗୁଟେ ମାଟେ 10 ମାସ ଗର୍ଭେ ଧରିକି ଜନ୍ମ କରିଦେବା, ହେଲେ ଇ ଧରା ପୃଷ୍ଠରେ ଆମେ ଯୁଗ ଯୁଗ କରି ଶହେ ଜନ୍ମ ନେଲେ ବି ସେହି ମା ଋଣ ସୁଝି ନାଇଁ ପାରୁ। ହେଲେ ଏଇ କଲି ଯୁଗେ ଏନ୍ତା ଜଣେ ଜଣେ ମଣିଷ ଅଛନ୍, କେନ୍ତା କରି ଯେ ମା ଋଣ ସୁଝି ଦଉଛନ୍। ଆଚ୍ଛା, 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 ଆଚ୍ଛା। ସଖା, ଓ ପିଲା। ସେହି ଆଜ୍ଞା କୃଷ୍ଣର ମନମୁଗ୍ଧ ହେଇକରି 100 ଟଙ୍କା ଭାରତ ମୁଦ୍ରା ଅର୍ପଣ କରିଛନ୍ତି। କରିଛନ୍ତି। ସେ ମା ସୁରେଶ୍ୱରୀ, ମାହେଶ୍ୱରୀ, ସେ ମା ବୃନ୍ଦାବତୀ, ସେ ରାଧା କୃଷ୍ଣଙ୍କର ଆଶୀର୍ବାଦ ସବୁବେଳେ ତାଙ୍କ ମୁଣ୍ଡ ଉପରେ ଲାଗି। ଧୁମ ବାଳ ଆନନ୍ଦ ଏକବାର। ହରି ବୋଲ। ଆଉ ଥରେ ବାଳ ଆନନ୍ଦ ଏକବାର। ହରି ବୋଲ। ତ ବାବୁରେ, ଆରେ ଯୁଗେ ଯୁଗେ ମୁଇଁ ଶହେ ଜନ୍ମ ନେଲେ ମା, ଶହେ ଜନ୍ମ ନେଲେ। ହେ ମା ଗୋ, ନାଇଁ ସୁଝି ପାରେ ତୋର ଋଣ। ହେ ମା ଗୋ, ନାଇଁ ସୁଝି ପାରେ ତୋର ଋଣ। ଆରେ ମା ଗୋ ମା, ମୋର ଯଶୋଦା ମା, କରିଥିଲୁ କେତେ ଗୁଣ। ସଖା, ଆରେ କାଣା ହେଇଛେ ଜାନିଛ? କାଣା ପିଲା? ଆରେ ଦେବକୀ ମା ମତେ କଲା ଜନମ। ମା ଗୋ ଯଶୋଦା ମତେ କଲୁ ପାଳନ, ମା କଲୁ ପାଳନ। ସଖା ହୋ, ସେହି ମା ଦେବକୀ 10 ମାସ ଗର୍ଭେ ଧରି ଜନ୍ମ ସିନା କରିଦେଲା, ହେଲେ କଂସର ଡରେ ବସୁଦେବ ଗୋପପୁରେ ନେଇକରି ମତେ ଛାଡ଼ିଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ସେହି ଗୋପପୁରେ ସେହି ମା ଯଶୋଦା ମତେ କେନ୍ତା ଭାବେ ପାଲିଛେ? କେନ୍ତା ପାଲେ? ଆରେ ଉଦାନେ ଶୁଇଥିମା ସୁଖାନେ ଶୁଆଲୁ। ହେ ଉଦାନେ ଶୁଇଥି ଗୋ ସୁଖାନେ ଶୁଆଲୁ ମା, ସୁଖାନେ ଶୁଆଲୁ। ଏ ମା ଗୋ, ଧନ୍ୟ ଧନ୍ୟ ତୋର ଜୀବନ। ହେ ମା ଗୋ, ଧନ୍ୟ ଧନ୍ୟ ତୋର ଜୀବନ। ଆରେ ମା ଗୋ ମା, ମୋର ଯଶୋଦା ମା, କରିଥିଲୁ କେତେ ଗୁଣ। ସଖା। ଓ! ଆରେ କାଣା ହେଇଛେ ଜାନିଛ? କାଣା ପିଲା? ବାବୁରେ। ଓ! ଆଗୋ ମା ଗୋ ଯଶୋଦା, ପୂର୍ବେ ତପସ୍ୟା କଲୁ। ଶ୍ରୀ ଜଗନ୍ନାଥଙ୍କୁ କୂଳେ ଧଇଲୁ ଗୋ ମା, କୂଳେ ଧଇଲୁ। ମା ଗୋ ଯଶୋଦା, ପୂର୍ବେ ତପସ୍ୟା କଲୁ। ଶ୍ରୀ ଜଗନ୍ନାଥଙ୍କୁ କୂଳେ ଧୋଇଲୁ ଗୋ ମା, କୂଳେ ଧୋଇଲୁ। ତୋର ପାଦେ ଶରଣ ଗୋ, ତୋର ପାଦେ ଶରଣ। ତୋର ପାଦେ ଶରଣ ମା, ତୋର ପାଦେ ଶରଣ ଗୋ, ତୋର ପାଦେ ଶରଣ। ସଖା, ସେହି ମା ଗର୍ଭଧାରୀ ମାକେ ଆମେ କାଣା ଦେଇ ପାରମା? ଏ ବା, କାଣା ଦେଇ ପାରମା ଆରୁ? ଇଠାନେ ଯେତ୍କି ବି ମା, ମାଉସୀ, ଭାଇ ବହେନ ବସିଛନ୍, ତାଙ୍କୁ ଆମେ କାଣା ଦେଇ ପାରମା? ଅତି କମ୍ ହେଲେ ମୁଡ଼ିଆଟେ ମାରବୁ। ଠିକ୍ କହୁଛେ ବେଲା। ହେ ମା ଗୋ, ଚଣ୍ଡାଲ କରୁଛେ ଶରଣ। ହେ ମା ଗୋ, ଚଣ୍ଡାଲ ପଶୁଛେ ଶରଣ। ଆରେ ମା ଗୋ ମା, ମୋର ଯଶୋଦା ମା, କରିଥିଲୁ କେତେ ଗୁଣ। ସଖା, ହେନ୍ତା ହେଲେ ଏକେ ଟିକେ ଯିବାକେ ପଡ଼ବା ରେ ବେଲା। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଇ ଚାରଟା ଯୁଗରେ ଭଗବାନ କେନ୍ କେନ୍ ଅବତାର ନେଇଥିଲେ ଏବଂ କେନ୍ କେନ୍ ଅସୁରକେ ମାରିଥିଲେ, ଟିକେ ବୁଝେଇ ଦେମା। ହଏ, ହଏ, ହଏ। ବାବୁରେ, ହେନ୍ତା ହେଲେ ତୋର ଭଟ୍ଟା ଟିକେ ଧରବାକେ ପଡ଼ବା। ଭଟ୍ଟା ଧଇଲେ ଯେ ହେବା। ହଁ, ହଁ। ଧରମା। ଆରେ ବରି ନା ଗୋପାଳ ଜୀବନ ଛାଡ଼ିଲେ। ଏ ବା, 1.5 ଫୁଟିଆ। ଆରେ ପିଣ୍ଡ ହେବ ଛାରଖାର। ଆରେ ପତି ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା। ଆରେ ଖୁମଟେ ନିରାକାର। ହେ ବାବୁରେ ଆନନ୍ଦ, କେନ୍ ଆଡ଼େ ପଲେଇ ଯାଏସି ବୋଲୁଛେ। ଆଏ, ହେ ଯେ ମା, ଆରେ ବରି ନା ଗୋପାଳ ଜୀବନ ଛାଡ଼ିଲେ। ଆରେ ପିଣ୍ଡ ହେବ ଛାରଖାର। ଆରେ ପତି ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖୁମଟେ ନିରାକାର। ସଖା, ସେଥିଲାଗି ସେହି ନିରାକାର କାଁ ବୋଲୁଛନ୍? କାଁ ବୋଲୁଛେ? ହେ ମୋର ନା ମୋହନ, ମୋର ନା ମୋହନ। ହେ ମୋର ନା ମୋହନ, ମୋର ନା ମୋହନ। ଚାରି ଯୁଗ ଚାରି ଅବତାର ନେଇଛେ ଜନମ। ଚାରି ଯୁଗ ଚାରି ଅବତାର ହେଇଛେ ଜନମ। ସଖା, ଆରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ସେ ସତ୍ୟ ଯୁଗରେ ନରସିଂହ ରୂପରେ ହିରଣ୍ୟକେ ମାରିଥିଲି। ଆରେ ତ୍ରେତୟା ଯୁଗରେ ରାମ ଅବତାରେ ରାବଣକେ ମାରିଥିଲି। ମା ମାନେ ଗୋ, ଭଗବାନ କାଏଁ ହେଲା ଯେ ନରସିଂହ ଅବତାର ନେଇଥିଲେ ଜାନିଛ? ବାବୁରେ, ପ୍ରହ୍ଲାଦ ଥିଲେ ମୋର ଶ୍ରେଷ୍ଠ ଭକ୍ତ, ପ୍ରହ୍ଲାଦ ଥିଲେ ବିଷ୍ଣୁ ଭକ୍ତି ଏବଂ ତାଙ୍କର ପିତା ଯେ କି ହିରଣ୍ୟ ଅସୁର, ସେ ଥିଲେ ଶିବ ଭକ୍ତି। ତ ଦିନେ ପ୍ରହ୍ଲାଦ ଏବଂ ହିରଣ୍ୟ ଅସୁର ଦୁହି ବାପ ଭିତରେ ଯୁଦ୍ଧ ଚାଲିଛେ। ଚାଲିଛେ। ହଁ। ହଁ, ହଁ। ସେଦିନେ ବୋଲବ ପ୍ରହ୍ଲାଦକେ ସେ ହିରଣ୍ୟ ଅସୁର ମାରି ଦଉଛେ। ମାରୁଛେ। ତ ସେହି ଜାଗାରେ ମୁଇଁ ପ୍ରହ୍ଲାଦକେ ଉଦ୍ଧାର କରିଥିଲି ବୋଲି କରି, ହେ ମୋର ନାଁ କାଣା ଜାନିଛ? କାଣା? ହେ ମୋର ନାଁ ମୋହନ, ମୋର ନାଁ ମୋହନ। ହେ ମୋର ନାଁ ମୋହନ, ମୋର ନାଁ ମୋହନ। ଚାରି ଯୁଗେ ଧରିତ୍ରୀରେ ଚାରି ଅବତାର ହେଇଛେ ଜନ୍ମ। ଚାରି ଯୁଗେ ଚାରି ଅବତାର ହେଇଛେ ଜନ୍ମ। ସଖା ହୋ, ଇଟା ତ ଦୁଇଟା ଯୁଗ ଗଲା। ଗଲା ଦୁଇଟା। ଆର୍ ରହେଲା ଦୁଇଟା ଯୁଗ। ଆର୍ ଦୁଇଟା ରହେଲା। ହଁ। ରହେଲା ଦୁଇଟା ଆରୁ। କେନ୍ କେନ୍ ଯୁଗ ରହେଲା? ହେଟା ଫେର୍ କହେଲା ଯେ। କହେବାକେ ପଡ଼ବାରେ ବେଲେ। ଦ୍ୱାପର କଲି। ଦ୍ୱାପର ଆର୍ କଲି। ସଖା ହୋ। ଆରେ ଦ୍ୱାପର ଯୁଗରେ କୃଷ୍ଣ ଅବତାରେ। ଆରେ କଂସକେ ମୁଇଁ ମାରିଥିଲି। ଆରେ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିଲି। ସଖା, ଦ୍ୱାପର ଯୁଗରେ ମୁଇଁ କୃଷ୍ଣ ଅବତାରରେ ସେହି କଂସକେ ମାରି ଦେଇଥିଲି। ଆରେ କଳି ଯୁଗରେ ଦାରୁ ବ୍ରହ୍ମ ରୂପରେ ସେହି ନୀଳାଞ୍ଚଳ ପୁରୀ ଧାମରେ ମୁଇଁ ବସିଛେଁ ରେ। ଆଚ୍ଛା, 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 ଆଚ୍ଛା। ଆର୍ ନାଇଁ ନ, ସରିଗଲି। ସରିଗଲା। ହଁ। ୱାହ। ସଖା, ସେଥିର୍ ଲାଗି ବୋଲି ମତେ କାଁ ବୋଲି ଡାକସନ୍? ପାଗଲ ହେଇଯିବ, କେତେ ଥର ପଚରା। ହଁ, ହେ ମାନେ ନାମ ମୋହନ, ମାନେ ନାମ ମୋହନ। ଏ ମାନେ ନାମ ମୋହନ, ମାନେ ନାମ ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ବାବୁରେ, ହେଲେ ଆଜି ମୁଇଁ ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ରେ ବେଲେ। ଆଜି ମୁଇଁ ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ। ବିପଦ? ହଁ। ଭାଇ, ଭଗବାନ ମାନକୁ କାଁ ବିପଦ ପଡୁଛେ? କାଁ ବିପଦ ପଡ଼ିଛେ? ଆମକୁ ମାନକୁ କାଁ ବିପଦ ପଡ଼ବାର କଥା? ସଖା, ହରି ହେ ଶୁଣ ସୁଜନେ ଶ୍ରୀକୃଷ୍ଣ ଚରିତ, ଶୁକ କୁହନ୍ତି ଶୁଣ ପରୀକ୍ଷିତ। ରାଧା ଯାଇଥିଲେ ଯମୁନା କୂଳେ। ଏ ରାଧା ଯାଇଥିଲେ ଯମୁନା କୂଳେ। ଆରେ ଶ୍ରୀକୃଷ୍ଣ ଦେଖିଲେ କଦମ୍ବ ମୂଳେ ଯେ ବିଚଳିତ ହେଲା ମନ। ଆରେ ରାଧା ରୂପ କାନ୍ତି ଝୁରନ୍ତି ଶ୍ରୀପତି ନାରାୟଣ ନାରାୟଣ ହୋଇ। ରାଧା ରୂପ କାନ୍ତି ଝୁରନ୍ତି ଶ୍ରୀପତି ନାରାୟଣ ନାରାୟଣ ହୋଇ। ହରି କେମନ୍ତେ ପାଇବି ରାଇ ଦୀନବନ୍ଧୁ ହୋଇ। ସଖା, ଆଜି ଯେତେବେଲେ ସେହି ଯମୁନା କୂଲେ ଖେଲୁଥିଲି ରେ ପିଲା, ସେ ମୋର୍ ରାଧା ମାଇକେ ଦେଖିଦେଲା ବେଲୁ, ଇ ମୋର୍ ମନଟା ଠିକ୍ ନାଇଁ ନ। ଏ ବୁଆ, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଓଏ! ବାବୁରେ। ହଁ। ଆରେ ପହେଲା ପହେଲା ଦେଖୁଥିଲୁ ଯେ, ହେଲା ଯେ ହେଉଥିଲା, ହେଲା ଯେ ହେଉଥିଲା। ଆର୍ ଗୋପୀ ମାନକର୍ ବିଲେ ଚୋହରା ଦେଲୁ, ହସି ଦେଉଥିଲା, ଏ ହସି ଦେଉଥିଲା। ଦେ ହସି ଦେ। ସଖା, ଇହାଦେ ମତେ ଭେଟଲେ ସତେ, ହେ ପୁରା ଇଗ୍ନୋର ମାଇଲା, ହେ ଯେତେ କଲ୍ କଲେ, ହେ ମେସେଜ କଲେ, ହେ ସତେ ରିପ୍ଲାଏ ନାଇଁ ଦେଲା। ହେଟା ଡାଇରେକ୍ଟ, ଡାଇରେକ୍ଟ ଆସବାର୍ ଲାଗି ରେ ବୁଆ ହେଟା। ଆରେ କାଣା ହେଇଗଲା ରାଧିକାକେ, କାଣା ହେଇଗଲା? ଜର ହେଇଗଲା ରେ ବାପ। ବାବୁରେ, ଯିମା। ଆରେ କାଣା ହେଇଗଲା ରାଧିକାକେ, କାଣା ହେଇଗଲା? କାଣା ହେଇଗଲା ରାଧିକାକେ, କାଣା ହେଇଗଲା? ସଖା। ବାବୁରେ, ସେହି ଆଜ୍ଞା କୃଷ୍ଣରେ ମନମୁଗ୍ଧ ହୋଇକରି 20 ଟଙ୍କା ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ମା ସୁରେଶ୍ୱରୀ ମାହେଶ୍ୱରୀ, ସେ ମା ବୃନ୍ଦାବତୀ, ସେ ରାଧା କୃଷ୍ଣଙ୍କର ଆଶୀର୍ବାଦ ସବୁବେଳେ ତାଙ୍କ ମୁଣ୍ଡ ଉପରେ ଲାଗି। ଧୁମ ବୋଲ ଆନନ୍ଦ ଏକବାର। ହରିବୋଲ। ଆଉ ଥରେ ବୋଲ ଆନନ୍ଦ ଏକବାର। ହରିବୋଲ। ଯେ ମା, ବାବୁରେ, ଆରେ ପହେଲା ପହେଲା ଦେଖୁଥିଲୁ ଯେ ଲାଜ ହଉଥିଲୁ, ଲାଜ ହଉଥିଲୁ। ଆରେ ଗୋପୀ ମାନଙ୍କର ବିଲେ ଚହରା ଦେଇଲ, ହସି ଦଉଥିଲୁ, ହସି ଦଉଥିଲୁ। ଇହାଦେ ମତେ ଦେଖିଲେ ସତେ, ଇହାଦେ ମତେ ଦେଖିଲେ ସତେ, ହେ ପୁରା ଇଗ୍ନୋର ମାଇଲା। କଲ୍ କଲେ, ମେସେଜ କଲେ, ସତେ ରିପ୍ଲାଏ ନାଇଁ ଦେଲା। ସଖା, ଆରେ କାଣା ହେଇଗଲା ରାଧିକାକେ, କାଣା ହେଇଗଲା? କାଣା ହେଇଗଲା ରାଧିକାକେ, କାଣା ହେଇଗଲା? କାଣା ହେଇଗଲା ରାଧିକାକେ, କାଣା ହେଇଗଲା? ତ ବାବୁରେ, ସେତେବେଲେ ମୋର୍ ମନଟା ଠିକ୍ ନାଇଁ ନ ରେ ବେଲା। ସେ ମୋର୍ ରାଧା ମାଇକେ ଯଦି ନାଇଁ ପାଇନି ବୋଲେ, ମୁଇଁ ମହରା ଖାଇଦେମି ରେ ବେଲା। ମୋହରା ଖାଉଛି। ତୁଇ ଥିର୍ ଭାତ ଖା, ଗୁରସ୍ ଭାତ ଖା ରେ ବା, ମହି ଦହି ଖା। ମହି ଦହି ଖା, ମୋହରା ନି ଖା। ଯେ ମୋର୍ ରାଧା ମାଇ ଘରକେ ପାଇମି ତ? ହଁ? ସିଓର ପାଇବୁ। ପାଇମି? ମୋହରା ନି ଖାଉ, ମୋହରା ଖାଲେ ଏତ୍କି ଜିଭ୍ ଲମି ଯାଏ। ନାଇଁ ପାଇଲେ ଖାଇଦେମି ବେଲା। ନି ଖାବୁ ରେ ବୁଆ। ନି ଖାବୁ। ମୋହରା ରେ ଖାଇଦେମି ହେତ୍ କରେ ଜାନୁଥିଉ। ବାବୁରେ, ଆରେ ଦୁଇ ଦିନିଆ ପିରିତି କରି ଏହା ଛାଡ଼ି ନାଇଁ ଦେବୁ। ଧରିଥା। ତୁଇ ମୋର୍ ସପନ୍ତି ଜୀବନ୍ତି ରହିଛୁ ରହିଥିବୁ। ମୋହରା, ମୋହରା ରେ। ଖାଇଦେମି ହେତ୍ କର ଜାନୁଥିବୁ। ଭାତ ଛାଡ଼ିକିନା ମୋହରା। ଭଲ୍ ଯଦି ପାଉଛୁ, ସୁନାରେ ଭଲ୍ ପାଉଥିବୁ। କସମ ଯଦି ଖାଇଛୁ, ସୁନାରେ ଧୋକା ନାଇଁ ଦେବୁ। ମୋହରା, ମୋହରା ରେ, ଖାଇଦେମି ହେତ୍ କର ଜାନୁଥିବୁ। ମୋହରା, ମୋହରା ରେ, ଖାଇଦେମି ହେତ୍ କର ଜାନୁଥିବୁ। ଜାନୁଥିବୁ। ଆର୍ ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। ତୁଇ ମୋର୍ ସପନ ଥି ଜୀବନ ଥି ରହିଛୁ, ରହିଛୁ। ମୋହରା, ମୋହରା ରେ, ଖାଇଦେମି ହେତକର୍ ଜାନୁଥିବୁ। ମୋହରା, ମୋହରା ରେ, ଖାଇଦେମି ହେତକର୍ ଜାନୁଥିବୁ। ଏ ବାବୁରେ, ସେହି ମୋର ରାଧା ମାଇକେ ସେହି ଯମୁନା କୂଲେ ଯେତେବେଲେ ଦେଖିଦେଇଛେଁ, ସେତେବେଲୁ ମୋର ମନଟା ଠିକ୍ ନାଇଁ ନ। ଏ ବୁଆ ହୋ। ଆମର ଘରେ ବି କହିଦେନି ନ। କାଁ ବୋଲି? କାଁ ବୋଲି ଜାନିଛ? କାଁ ବୋଲି? ଆରେ ଆମର ଘର ସବକେ ଦେଇଛେ ବୁଝେଇ। କାଁ ବୋଲି ବୁଝାଲେ ରେ ବୁଆ? ହେ ରାଧାର ବିନା ସତେ ନାଇଁ ପାରେ ବଞ୍ଚି। ଓହୋ, ଟୁକେଲ ନାଇଁ ମିଲେ ତୋର ଗାଁ। ସଖା, ହେ ଗୋପପୁରେ ଯେତ୍କି ଗୋପୀ ବି ଅଛନ୍, କେହି ବି ମୋର ଆଖିରେ ନାଇଁ ଦିଶବା। ନାଇଁ ଦିଶବା। ସେ ମୋର ରାଧାର ଚେହେରା ଖାଲି ମୋର ଆଖିରେ ଝୁଲି ଯାଉଛେ। ଖାଇଲା ବେଲେ ମନେ ପଡୁଛନ୍, ଶୁଇଲା ବେଲେ ମନେ ପଡୁଛନ୍। ହଏ। ସବୁବେଲେ ତାଙ୍କର ଚେହେରା ଖାଲି ମୋର ଆଖିରେ ଝୁଲି ଯାଉଛେ। ନାଇଁ, ହେନ୍ତା ଦିଶୁଛନ୍ ବି ନା। ସଖା, ଯେମା। ଯିମା। ଆର୍ ଆମର ଘରର୍ ସବକେ ଦେଇଛେ ମୁଇଁ ବୁଝେଇ। ତାର୍ ବିନା ସତେ ନାଇଁ ପାରେ ବଞ୍ଚି। ଆର୍ ଆମର ଘରର୍ ସବକେ ଦେଇଛେ ବୁଝେଇ। ରାଧାର ବିନା ସତେ ନାଇଁ ପାରେ ବଞ୍ଚି। ତାର୍ ହାତେ ମୁଇଁ ଚୁଡ଼ି ପିନ୍ଧାମି, ପିନ୍ଧାମି, ପିନ୍ଧାମି। ସଖା। ଏ ବିହା ହେମି ତ ତାକେ ହେମି, ନାଇଁ ହେଲେ ବାବାଜୀ ହେମି। ଏ ବିହା ହେମି ତ ତାକେ ହେମି, ନାଇଁ ହେଲେ ବାବାଜୀ ହେମି। ଆଜି ଆମର ଲିସନ ବାଲା ଖାନା ନାଇଁ ଖାଇ କାଁ ବୋଲଛେ? खाना नहीं, चाह, चाह ज्यादा पिया है। चाह ज्यादा पिया है। ବାବୁରେ। ଓ! ଯେମା। କଲେ, କଲେ, ଆସ, ଘରେ, ଘରେ ଯାଅ। ଆର୍ ତାର୍ ଠାନେ ଲୋ ଦିଲକେ ମୋର୍ ହାରି ଦେଇଛେ, ମନକେ ମୋର୍ ବିକି ଦେଇଛେ, ବିକି ଦେଇଛେ। ଆର୍ ତାକେ ନେଇ ରେ ନୂଆ ନୂଆ, ହେ ନୂଆ ନୂଆ ସପନ ଦେଖୁଛେ। ଠାନେ ରେ ଦିଲକେ ମୋର୍ ହାରି ଦେଇଛେ, ମନକେ ମୋର୍ ବିକି ଦେଇଛେ, ବିକି ଦେଇଛେ। ତାକେ ନେଇ ରେ ନୂଆ ନୂଆ, ନୂଆ ନୂଆ ସପନ ଦେଖୁଛେ। ଜଲ ଜଲୁ ଇ ଦୁନିଆ। ବାବୁରେ, ଇ ଦୁନିଆ ପଛେ ଜଲି ଯାଉ। ହେଲେ କିଛି ନାଇଁ, ସେ ମୋର୍ ରାଧା ଖାଲି ମତେ ଦରକାର। ସଖା, ଆର୍ ଜଲା ଜଲୁ ଇ ଦୁନିଆ, ସେ ହେବା ମୋର୍ କନିଆ। ହେ ଜଲା ଜଲୁ ଇ ଦୁନିଆ, ସେ ହେବା ମୋର୍ କନିଆ। ହେ ପ୍ରେମ ରଙ୍ଗେ ମୁଇଁ ତାକେ ରଙ୍ଗାମି, ରଙ୍ଗାମି, ରଙ୍ଗାମି। ହେ ବିହା ହେମି ତ ତାକେ ହେମି, ନାଇଁ ହେଲେ ବାବାଜୀ ହେମି। ହେ ବିହା ହେମି ତ ତାକେ ହେମି, ନାଇଁ ହେଲେ ବାବାଜୀ ହେମି। ସେ ମୋର୍ ରାଧା ମାଇକେ କେନ୍ତା କରି ପାଇପାରମା ବୋଲୁଛେ। ରାଧା ମାଇକେ କେନ୍ତା କରି ପାଇପାରମା? ହଁ। ହେଟା ପିଲା ଗୁଟେ କାମ କଲେ ହେବା। କାଏଁ କାମ ବେଲା? ହେଟା ମୋର୍ ଦୂତୀ ସଜନୀ ଆସଲେ ଯେ ରେ ବାପ। ବେଲେ ଦୂତୀ ଘର ଦ୍ୱାରା ଏଇ କାମଟା ହେଇପାରବା। ତାହେଲେ ଡାକିଦେମା। ହଏ। ଆସବେ ତ? ସିଓର ଆସବେ। ଡାକିଦେମା। ଏ ଲବଙ୍ଗଲତା। ଭାସି ଗନି ବୁଆ, ତେତଲେ ଖଟା ଫେନ୍। ହେ ତତେ ଡାକୁଛେ, ଡାକୁଛେ ମୁଇଁ ଗୋ ରାନୀ ନନ୍ଦର ବେଟା। ଗୁପଚୁପ ସାଙ୍ଗେ ତେତଲ ଖଟା ଫ୍ରି ବଲ। ସଖା, ଆରେ ମୁଇଁ ତାର ରୋମାଣ୍ଟିକ ହିରୋ। ଏ ମୁଇଁ ହେ ଦେବଦାସ ହେଲେ ସେ ମୋର୍ ପାରୋ। ହେ ରାଧାର କଥା ଭାବୁଛେ ମୁଇଁ ଗୋ ଦୂତୀ, ଆରେ ଘଣ୍ଟା ଘଣ୍ଟା। ଘଣ୍ଟା ନାଇଁ ଭାବୁଥା, ଘଣ୍ଟା। ଆରେ ଲବଙ୍ଗଲତା। କେତେ ଘଣ୍ଟା ଭାବସେ ରେ ବୁଆ ତୁଇ? ସଖା, ଯିମା। ଏ ଲବଙ୍ଗଲତା। ଏ ହରେ ଲବଙ୍ଗଲତା। ଏ ମୁଇଁ ଡାକୁଛେ, ଡାକୁଛେ ହେ ଗୋ ଦୂତୀ ନନ୍ଦର ବେଟା। ଏ ମୁଇଁ ଡାକୁଛେ, ଡାକୁଛେ ହେ ଗୋ ରାନୀ ନନ୍ଦର ବେଟା। ଏ ମୁଇଁ ତାର ରୋମାଣ୍ଟିକ ହିରୋ। ଏ ମୁଇଁ ଦେବଦାସ ହେଲେ ସେ ମୋର୍ ପାରୋ। ଏ ମୁଇଁ ତାର ରୋମାଣ୍ଟିକ ହିରୋ। ଏ ମୁଇଁ ଦେବଦାସ ହେଲେ ସେ ମୋର୍ ପାରୋ। ହେ ରାଧାର କଥା ଭାବୁଛେ ମୁଇଁ ଗୋ ଦୂତୀ ଘଣ୍ଟା ଘଣ୍ଟା। ଏ ଲବଙ୍ଗଲତା। ଏ ମୁଇଁ ଡାକୁଛେ, ଡାକୁଛେ ହେ ଗୋ ରାନୀ ନନ୍ଦର ବେଟା। ଏ ମୁଇଁ ଡାକୁଛେ, ଡାକୁଛେ ହେ ଗୋ ଦୂତୀ ନନ୍ଦର ବେଟା। ସଖା, ତାହେଲେ ଡାକିଦେମା। ଡାକିଦେବା। ଆଁ? ଆରେ ଆସରେ ଗୋପାଳ ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଆରେ ସ୍ୱର୍ଗ ଭଲ ମନ୍ଦ ତାହାକୁ ଜଣା। ଏ ସ୍ୱର୍ଗ ଭଲ ମନ୍ଦ ତାହାକୁ ଜଣା। ଆରେ ଗୋପପୁର ବାଟ ତୁ ଜାଣୁ ସିନା, ଆସିଲୁ ମୋହନ ହୋଇ। ଆରେ ଆସିଲୁ ଦୂତୀ କାମନୁ ତେଜି ସଖା ଦୂତୀ ସଖୀ, ଦୂତୀ ସଖୀ ଗୋ। ଆରେ ଆସିଲୁ ଦୂତୀ କାମନୁ ତେଜି ସଖା ଦୂତୀ ସଖୀ, ଦୂତୀ ସଖୀ ଗୋ। ଏ ମତେ ଅନାଙ୍ଗ ଦେଲାଣି ଦଗି ଦୂତୀ ସଖୀ ଗୋ। ବାବୁରେ, ତାହେଲେ ମୁଇଁ ଯାଉଛେଁ। ଦୂତୀ ଘରେ ଆସିଲେ କହିଦେବୁ, ବାବୁ ଘରେ ଡାକୁଥିଲେ ବୋଲି କରି। ଠିକ୍ ଅଛି।